ܪܒܐ ܓܗ̈ܐ ܥܡ ܡܝܩܪܐ ܢܝܢܘܣ ܐܗܘ ܐܝܡܢ ܕܗܘܚ ܗܘܐ ܓܘ ܚܕܐ ܫܘܬܦܘܬܐ ܝܢ ܚܕܐ ܥܒܕܘܬܐ، ܐܢܫ̈ܐ ܐܬܘܪ̈ܝܐ ܕܝܢ ܟܐ ܒܩܪܝ ܗܘܘ ܡܢܗ، ܡܣܒܒ ܠܥܙܗ ܝܗܘܐ ܦܪܝܫܐ، ܟܐ ܒܩܪܝ ܗܘܘ ܡܢܗ ܡܘܕܝ ܠܥܙܐ ܝܘܬ، ܡܢ ܐܝܢܝ ܫܘܛܐ ܝܘܬ. ܐܝܐ ܗܘܐ ܫܩܠܐ ܒܝܠ ܒܩܪܢܐ ܘܡܝܩܪܐ ܢܝܢܘܣ ܐܗܘ، ܡܘܬܒܐ ܒܐܘܪܚܐ ܕܚܕܐ ܡܫܘܚܬܐ، ܘܡܢ ܓܢܗ ܡܫܘܚܬܐ ܕܡܝܩܪܐ ܢܝܢܘܣ ܐܗܘ ܫܩܝܠܢ ܚܕܟܡܐ ܠܘܩܛ̈ܐ ܡܘܬܒܢ ܠܐܟܐ. ܒܥܝܢ ܒܐܘܪܚܐ ܕܩܪܝܬܐ، ܣܒܒ ܠܐ ܒܥܝܢ ܡܫܘܚܬܐ ܗܘܐ ܫܘܦܪܘܬܐ ܠܩܠܐ. ܗܝ ܥܒܕܘܬܐ ܕܒܝܠ ܢܝܢܘܣ ܐܗܘ ܘܒܩܪܢܐ ܡܕܥܢܐ ܒܐܘܪܚܐ ܕܡܫܘܚܬܐ. ܢܝܢܘܣ ܟܐ ܓܘܘܒ ܗܘܐ ܠܗܘܢ، ܐܝܡܢ ܕܒܩܪܝ ܗܘܘ ܡܢ ܐܝܢܝ ܫܘܛܐ ܝܘܬ، ܟܐ ܓܘܘܒ ܗܘܐ ܠܗܘܢ: ܠܐ ܕܝܪܝܐ ܘܠܐ ܬܚܘܡܢܝܐ، ܠܐ ܒܢܝ̈ ܕܫܬܐ ܘܠܐ ܒܢܝ̈ ܛܘܪܐ. ܟܐ ܒܩܪܝ ܗܘܘ: ܡܘܕܝ ܝܠܗ ܬܘܕܝܬܘܟ؟ ܟܐ ܓܘܘܒ ܗܘܐ: ܝܥܩܘܒܝܐ ܘܟܠܕܢܝܐ ܘܢܣܛܘܪܢܝܐ ܘܦܪܣܒܝܬܪܝܐ ܐܢܐ ܠܐ ܝܘܢ. ܟܐ ܬܢܝ ܗܘܘ: ܠܐ ܗܘܝܐ، ܓܪܓ ܗܘܬ ܡܢ ܚܕ ܡܢ ܕܐܢܝ ܬܘܕܝܬ̈ܐ. ܒܦܫܝܛܘܬܐ ܟܐ ܐܡܪ ܗܘܐ: ܐܚܟܝ ܝܘܢ ܐܬܘܪܝܐ. ܥܒܪܘܢ ܫܢ̈ܐ، ܐܗܐ ܡܐܡܪܐ ܟܪܝܐ ܘܚܠܝܐ ܕܝܗܘܐ ܢܝܫܐ ܕܟܠܢ، ܟܠܗ ܫܡܥ ܠܗܘܢ. ܐܢ ܓܘܕܢ̈ܐ ܒܫܡܐ ܕܫܘܡܗ̈ܐ ܒܝܠ ܒܢܝ̈ ܐܘܡܬܢ ܕܝܗܘܐ ܦܪܝܫܢ، ܡܫܘܦܝܗܝ ܓܢܝ ܠܗܘܢ. ܡܢ ܒܢܝ̈ ܩܨܪ̈ܐ ܪܡܐ ܘܣܩܝܠܐ ܝܗܘܐ ܫܩܠܐ ܠܐ ܝܠܗ ܒܝܗ. ܩܘܠ ܡܗܘܣܪܐ ܠܙܕܩܝܗܝ ܫܩܝܠܐ، ܠܝܬ ܚܕ ܡܢܝܗܝ ܕܠܐ ܝܠܗ ܒܝܗ. ܕܒܚ ܠܗ ܠܨܘܠܗ ܩܐ ܚܘܦܝܝܐ، ܠܒܝܫܬܐ ܕܥܠܗ ܩܐ ܫܘܠܚܝܐ. ܥܡ ܡܣܟܢ̈ܐ ܕܓܘ ܡܬܘ̈ܬܐ، ܦܝܫ ܠܗ ܟܦܝܢܐ ܠܩܝܛܐ ܕܐܬܐ. ܠܒܗ ܒܐܘܒܐ ܡܠܝܐ ܡܚܘܒܐ، ܒܐܝܕܗ ܟܬܒܐ ܡܠܟܗ ܕܗܒܐ. ܓܘ ܕܟܬܘ̈ܐ ܠܬܠܓܐ ܕܣܬܘ̈ܐ، ܠܟܢܦ̈ܐ ܛܫܝ̈ܐ، ܡܙܕܩ̈ܐ ܢܫܝ̈ܐ. ܕܠܐ ܡܚܒܠܬܐ ܕܠܐ ܟܘܚܡܠܬܐ، ܩܐ ܟܠ ܫܒܪܐ ܩܐ ܟܠ ܓܒܪܐ. ܠܠܒܝܗܝ ܫܡܝܛܐ ܡܚܫܐ ܙܡܝܛܐ، ܝܗܘܐ ܣܒܪܐ ܕܦܠܛܝ ܡܩܒܪܐ. ܡܫܚ ܠܗ ܠܐܫܘܪ ܒܟܠ ܚܕܐ ܟܢܦܐ، ܦܝܫ ܠܗ ܚܫܝܒܐ ܐܝܟ ܚܕ ܚܢܦܐ. ܕܐܟܝ ܒܬ ܚܝܐ، ܡܘ ܒܬ ܠܒܫ، ܐܝܟܐ ܒܡܐܬ، ܗܝܟ ܠܐ ܬܚܡܢ. ܟܕ ܡܒܬܪ ܡܢܗ ܒܐܬܝ ܒܢܘܢ̈ܐ، ܐܘܦ ܙܐ ܒܢܬ̈ܐ ܘܐܡܪܝ ܫܪܪܐ. ܒܗܘܝ ܣܒܪܐ ܩܐ ܟܠ ܣܡܝܐ ܕܚܙܐ ܒܗܪܐ. ܕܠܐ ܟܘ ܙܕܘܥܬܐ ܘܒܫܘܗܪܐ، ܡܫܚܘܕܐ ܝܠܗ ܡܟܪܘܙܐ ܝܠܗ، ܒܥܕܬܐ ܕܐܬܘܪ، ܒܟܝܢܐ ܕܐܬܘܪ، ܒܚܝܠܐ ܘܕܡܐ ܘܫܡܐ ܕܐܫܘܪ. ܘܗܫ ܗܠ ܐܕܝܘܡ ܩܠܐ ܪܡܐ ܒܐܡܪܐ ܝܠܗ: ܐܝܟ ܬܘܕܝܬܐ ܠܐ ܪܫܡܘܢ ܠܝ، ܐܝܟ ܚܣܝܪܘܬܐ ܠܐ ܓܫܩܘܢ ܠܝ. ܥܠ ܩܛܥ̈ܐ ܠܐ ܓܪܘܦܘܢ ܠܝ، ܝܘܢ ܓܘܫܡܐ، ܝܘܢ ܐܘܡܬܐ، ܐܝܬ ܠܝ ܕܘܟܬܐ ܪܫܝܡܬܐ ܕܓܢܝ، ܒܝܬܐ ܕܣܒܝ، ܙܩܘܦܬܐ ܕܢܢܝ. ܐܠܗܐ ܝܠܗ ܦܓܪܝ ܩܪܝܡܗ، ܐܠܗܐ ܝܠܗ ܫܡܝ ܪܫܝܡܗ، ܡܦܘܡܐ ܕܢܒܝ̈ܐ ܠܥܡܐ ܓܠܝܗ. ܘܩܐ ܐܬܘܪܝܐ ܚܕܬܐ ܒܐܡܪܐ ܝܠܗ: ܝܐ ܐܢܬ ܙܪܥܐ ܕܝܘܬ ܦܝܫܐ، ܚܘܒܘܟ ܠܐܘܡܬܘܟ ܠܐ ܐܬܐ ܠܩܝܫܐ. ܐܢܬ ܒܪܝܐ ܝܘܬ ܠܐܗܐ ܐܪܥܐ، ܗܘ ܢܘܟܪܝܐ ܗܝܟ ܠܐ ܐܬܝܐ. ܐܢܬ ܦܬܝܚܐ ܝܘܬ ܩܬܗ ܬܪܥܐ، ܚܕ ܬܘܬܒܐ ܠܐܪܥܘܟ ܗܘܝܐ. ܗܘܐ ܠܗ ܠܐܬܪܘܟ ܦܠܝܛܐ ܡܪܐ، ܐܢܬ ܒܓܠܘܬܐ ܒܪܩܕܐ ܘܫܘܪܐ. ܐܢܬ ܗܘܝܐ ܝܘܬ ܫܪܓܐ ܕܒܗܪܐ ܩܐ ܝܘܠܦܢܐ، ܢܛܝܪܐ ܠܙܕܩܐ ܕܒܪܢܫܘܬܐ ܐܝܟ ܡܗܕܝܢܐ. ܡܓܕ ܐܕܝܘܡ ܠܣܘܦܪܐ ܕܓܢܘܟ ܠܝܬ ܠܘܟ ܡܐܢܐ؟ ܡܗܝ ܝܪܬܘܬܘܟ ܠܝܬ ܠܘܟ ܣܗܡܐ ܘܠܐ ܣܘܢܩܢܐ؟ ܠܐ ܫܒܘܩ ܦܝܫܐ ܗܝ ܦܣܘܥܬܘܟ ܕܠܐ ܣܒܠܬܐ، ܠܐ ܫܒܘܩ ܗܘܝܐ ܒܪܢܫܘܬܐ ܐܝܟ ܩܛܠܬܐ، ܐܝܟ ܚܕܐ ܐܘܟܠܐ ܩܕ ܐܟܠܐ ܠܘܟ، ܐܝܟ ܚܕܐ ܓܪܒܐ ܩܕ ܢܟܠܐ ܠܘܟ، ܡܢ ܦܬܐ ܕܐܪܥܐ ܩܕ ܦܪܩܐ ܠܘܟ، ܡܢ ܓܘ ܕܥܡܐ ܩܕ ܬܠܩܐ ܠܘܟ، ܡܢ ܥܠ ܠܘܚ̈ܐ ܩܕ ܫܝܦܐ ܠܘܟ، ܡܢ ܥܠ ܟܪ̈ܟܐ ܩܕ ܓܪܕܐ ܠܘܟ، ܒܫܡ ܬܘܕܝܬܐ ܩܕ ܪܫܡܐ ܠܘܟ. ܓܘ ܢܘܟܪܝܐ ܡܒܫܪܐ ܠܘܟ، ܝܢ ܩܘܪܕܝܐ ܗܝ ܩܪܝܐ ܠܘܟ. ܫܡܥ ܠܗ ܩܠܐ ܕܗܘ ܚܝܠܢܐ ܒܐܡܪܐ ܝܠܗ: ܠܐ ܘܐܠܦܝܐ ܕܠܐ. ܒܩܝܡܐ، ܒܩܝܡܐ، ܒܩܝܡܐ ܐܬܘܪ، ܐܢ ܒܥܐ ܙܒܢܐ ܝܢ ܠܐ ܒܥܐ. ܦܝܠܣܘܦ̈ܐ ܒܥܓܒܝ ܡܢܕܪܫ، ܬܪܚ ܒܣܓܕ ܘܥܠܡܐ ܒܚܕܐ، ܡܠܟܘ̈ܬܐ ܥܡ ܫܘܠܛܢܐ ܕܐܬܪ̈ܘܬܐ ܡܟܦܝ ܪܫܐ، ܠܓܢܒܪܘܬܐ ܘܠܟܘܟܒܐ ܕܚܕܬܐ ܘܐܬܘܪܝܐ ܕܦܝܫܠܗ ܪܥܝܫܐ. ܐܬܘܪ ܒܦܝܫܐ ܘܙܒܢܐ ܒܫܬܩ، ܐܬܘܪ ܒܦܝܫܐ ܘܚܫܟܐ ܒܬܠܩ، ܐܬܘܪ ܒܦܝܫܐ ܘܒܘܪܓܐ ܒܐܣܩ، ܐܬܘܪ ܒܦܝܫܐ ܗܝܟ ܠܐ ܢܦܠܐ. ܐܢܝ ܝܢܐ ܗܡܙܡܢ̈ܐ ܕܢܝܢܘܣ ܐܗܘ ܩܐ ܐܬܘܪܝܐ ܚܕܬܐ، ܩܐ ܝܗܠܐ ܕܩܕ ܒܬ ܐܬܝ ܒܫܢ̈ܐ ܕܒܐܬܝܐ ܝܢܐ، ܘܒܫܘܦܐ ܫܘܦܐ ܕܥܒܕܘܬܐ ܕܢܝܢܘܣ ܐܗܘ، ܐܗܐ ܫܒܝܠܐ ܕܐܘܡܬܐ ܐܬܘܪܝܬܐ ܠܒܠܝ ܠܗ ܠܩܕܡܐ، ܘܡܗܕܝ ܠܗ ܐܘܡܬܢ ܠܚܕܐ ܚܐܪܘܬܐ ܩܕ ܟܘ ܠܐ ܐܬܝܐ ܠܫܡܛܐ. ܐܝܬܠܝ ܗܝܒܝ ܝܗܠܐ ܕܒܐܬܝܐ ܝܢܐ ܐܗܐ website ܒܬ ܓܫܩܝ ܠܗ، ܘܥܒܕܘܬܐ ܕܢܝܢܘܣ ܐܗܘ ܒܝܠܦܝ ܡܢܗ، ܡܢ ܕܗܘ ܦܘܢܕܐ ܕܬܦܬܦܢܐ ܕܢܝܢܘܣ ܐܗܘ، ܒܬ ܗܘܝ ܚܕ ܒܠܒܛܐ، ܚܕ ܡܫܥܠܐ ܪܒܐ ܚܝܠܢܐ، ܪܒܐ ܒܗܪܢܐ، ܩܕ ܝܗܒܝ ܒܗܪܐ ܩܐ ܐܢܝ ܕܒܐܬܝܐ ܝܢܐ ܡܢ ܒܬܪ ܕܝܗ.